ܫܠܡܐ ܠܘܟܘܢ، ܐܢܐ ܝܘܢ ܪܒܝܬܐ ܣܘܙܢ، ܡܩܪܝܢ ܐܝܬܠܢܝ ܡܠܘܐܐ ܕܟܝܡܝܐ ܠܣܕܪܐ ܕܐܝܬܠܢܝ 12 ܝܘܠܦܢܝܐ. ܡܫܪܚ ܬܡܡܚ ܠܗ شرح ܕܝܢܝ ܕܐܘܐ ܦܣܘܩܐ، ܐܡܪܢܝ ܦܣܘܩܐ ܝܠܗ ܬܘܩܦܐ ܕܦܘܥܠܐ. ܩܪܝܢܢܝ ܗܘ ܣܗܡܐ، ܝܥܢܝ ܚܕ ܣܗܡܐ ܡܢ ܣܗܡܐ ܩܕܡܝܐ، ܠܚܡܝܡܘܬܐ ܕܫܢܝܬܐ ܝܗܒܠܝ ܛܘܦܣܐ ܐܠܗ ܕܝܗ. ܐܬܚ ܚܙܚ ܠܕܐܘܐ ܬܡܡܬܐ ܕܕܐܘܐ ܣܗܡܐ ܐܝܬܠܢܝ ܠܐܟܐ ܚܡܝܡܘܬܐ ܕܦܘܥܠܐ، ܡܘܕܝ ܐܢ تعاريف ܐܝܬܠܢܝ ܕܝܕܥܢ ܕܐܟܝ ܫܪܝܢ ܫܘܐܠܐ. ܐܝܬܠܢܝ ܫܘܐܠܐ ܠܐܟܐ ܓܘ ܕܐܘܐ موضوع، ܒܣ ܕܝܕܥܢ ܐܢܐ ܫܘܐܠܐ ܫܪܝܢ ܐܝܬܠܢܝ ܚܕܟܡܐ تعاريف ܠܐܟܐ ܟܬܒܚ ܠܗ. ܘܩܕܡܝܐ ܐܝܬܠܢܝ ܫܘܚܠܦܐ ܓܘ ܚܒܝܫܬ ܕܚܡܝܡܘܬܐ. ܐܠܝ ܝܠܗ ܪܡܙܐ ܕܝܗ ܝܠܗ delta H. ܡܘܕܝ ܝܠܗ ܐܘܐ؟ ܝܠܗ ܟܡܝܘܬܐ ܐܝܬܠܢܝ ܬܘܩܦܐ ܡܝܨܢܐ ܐܘ ܡܪܘܦܝܐ، ܝܥܢܝ ܦܠܝܛܐ، ܒܣܟܝܡܐ ܕܚܡܝܡܘܬܐ، ܒܣܟܝܡܐ ܕܚܡܝܡܘܬܐ، ܐܘܪܚܐ ܕܛܟܣܐ ܡܬܚܒܐ. ܐܘܪܚܐ ܕܛܟܣܐ ܡܬܚܒܐ. ܡܬܚܐ ܕܦܘܥܠܐ ܐܝܬܠܢܝ ܠܐܟܐ، ܡܬܚܐ ܕܦܘܥܠܐ ܚܘܬ ܚܠܘܨܝܐ، ܡܬܚܐ ܕܦܘܥܠܐ ܟܝܡܝܝܐ ܐܝܬܠܢܝ ܠܐܟܐ، ܝܢ ܐܢܝ ܦܘܥܠܐ ܗܘܐ ܠܝ ܚܘܬ ܚܠܘܨܝܐ ܐܝܬܠܢܝ ܡܘܕܝ ܗܘܐ ܠܢܝ؟ ܡܬܘܚܒܐ، ܣܬܝܬܐ، ܡܬܚܒܐ. إذن ܠܐܟܐ ܐܝܬܠܢܝ قانون ܠܐܟܐ، إنه ܦܘܪܫܘܢܐ ܒܝܢ ܐܝܬܠܢܝ ܠܐܟܐ ܚܒܝܫܬ ܚܡܝܡܘܬܐ ܠܗܘܠܐ ܦܠܝܛܐ ܘܚܒܝܫܬ ܚܡܝܡܘܬܐ ܠܗܘܠܐ ܦܥܠܢܐ. ܝܥܢܝ ܡܘܕܝ ܐܝܬܠܢܝ ܠܐܟܐ؟ Delta H ܕܦܘܥܠܐ، ܡܨܢ ܐܢܐ ܡܦܠܛܢ ܒܐܘܐ قانون delta H ܚܒܝܫܬ ܚܡܝܡܘܬܐ ܕܗܘܠܐ ܦܠܝܛܐ ܒܨܪ delta H ܗܘܠܐ ܦܥܠܢܐ. ܐܘܐ ܝܠܗ قانون ܪܫܝܐ ܡܦܠܚܢ ܐܢܐ ܠܐܟܐ. ܕܝܢ ܐܘܐ ܝܠܗ قانون ܪܫܝܐ ܕܡܦܠܚܚ ܠܗ ܐܚܢܢ ܠܐܟܐ. ܐܬܝܢ ܚܙܝܢ ܡܘܕܝ ܐܝܬܠܝ ܐܚܪܢܐ، تعاريف ܐܚܪܢܐ ܘܡܥܝܪܢܘܬܐ ܐܝܬܠܝ ܠܕܐܘܐ ܡܢܕܝ. ܡܘܕܝ ܝܢܐ ܡܥܝܪܢܘܬܐ ܕܐܝܬܠܝ ܐܢܐ ܠܐܟܐ ܓܘ ܕܐܝܐ؟ ܚܕܟܡܐ ܡܥܝܪܢܘܬܐ. ܠܦܘܬ delta H. ܚܕ ܦܐܫ ܕܟܝܪܐ ܐܝܟܢܝܘܬܐ ܕܗܘܠܐ، ܐܢ ܗܘܐ ܗܘܦܝܐ ܐܘ ܫܟܠܝܐ ܐܘ ܛܡܝܡܐ. ܕܝܢ لازم ܬܟܪܢܗ. ܗܘܠܐ ܦܥܠܢܐ ܦܠܝܛܐ ܠܢ ܝܬܟܠ ܐܠܗ ܕܝܗ. ܕܝܠܢ delta H ܕܝܗ ܡܫܚܠܦܐ ܡܢ ܐܝܟܢܝܘܬܐ ܠܐܝܟܢܝܘܬܐ ܐܝܬܠܢܝ ܬܩܝܠܐ. ܠܐܟܐ ܓܘ ܬܘܩܠܬܐ ܕܡܥܡܠܐ، ܕܬܘܩܠܬܐ ܦܝܫܝ ܚܫܝܒܐ ܡܢܝܢܐ ܕܡܘܠ، ܘܠܐ ܝܠܗ ܡܢܝܢܐ ܕܩܬܬܐ. ܝܥܢܝ ܐܢܐ ܡܨܝܢ، ܐܢܐ ܡܢܝܢܐ ܕܡܘܠ، ܡܨܝܢ ܫܩܠܢ ܦܪܓܐ ܕܡܘܠ، ܡܨܝܢ ܫܩܠܢ ܬܠܬܐ ܪܘܒܐ ܕܡܘܠ، ܡܨܝܢ ܫܩܠܢ ܪܘܒܐ ܕܡܘܠ، ܒܣ ܐܢ ܡܢ ܕܩܬܬܐ ܠܐ، ܠܐ ܡܨܝܢ ܫܩܠܢ ܦܪܓܐ ܕܩܬܐ. إذن ܡܚܫܒܢܚ ܠܗ ܡܢܝܢܐ ܕܡܘܠ. ܡܚܫܒܢܚ ܠܗ ܡܢܝܢܐ ܕܡܘܠ ܐܝܬܠܢܝ ܟܕ ܡܥܡܠܐ ܕܬܘܩܠܬܐ ܫܩܠܝ ܦܠܓܐ، 3 ܪܫ 2، 15 ܪܫ 2، ܘܫܪܟܐ ܪܩܝܡܐ. ܡܨܝܢ ܐܢܐ ܫܩܠܢ ܐܢܐ، ܐܝܬܠܝ حق. ܕܠܢ. ܐܚܪܢܐ ܐܝܬܠܢ ܠܐܟܐ، ܡܘܕܝ ܐܝܬܠܝ ܠܐܟܐ؟ ܟܠ ܦܘܥܠܐ ܛܪܕܢܐ ܕܚܡܝܡܘܬܐ، ܟܠ ܦܘܥܠܐ ܛܪܕܢܐ ܕܚܡܝܡܘܬܐ، ܟܠ ܦܘܥܠܐ ܗܘܐ ܠܝ ܛܪܕܢܐ ܕܚܡܝܡܘܬܐ. ܬܘܩܦܐ ܕܗܘܠܐ ܦܠܝܛܐ، ܗܘܐ ܠܝ ܗܘܠܐ ܦܠܝܛܐ ܒܘܫ ܒܨܘܪܐ ܡܢ ܬܘܩܦܐ ܕܗܘܠܐ ܥܠܢܐ. ܐܢܐ ܡܬܢ ܠܒܠܝ. ܕܠܢ. ܘܟܠ ܦܘܥܠܐ، ܝܥܢܝ delta HD ܕܐܟܝ ܗܘܐ ܠܝ؟ رمز delta HD ܗܘܐ ܠܝ ܒܓܠܘܙܐ. إذن ܗܘ ܝܠܗ ܦܘܥܠܐ ܛܪܕܢܐ ܕܚܡܝܡܘܬܐ، ܡܥܢܝܐ ܕܝܗ ܡܘܕܝ؟ ܗܘܠܐ ܦܠܝܛܐ ܬܘܩܦܐ ܕܝܗ ܒܘܫ ܒܨܘܪܬܐ ܡܢ ܗܘܠܐ ܦܥܠܢܐ. ܐܬܝܢ ܚܙܝܢ ܟܠ ܦܘܥܠܐ ܡܝܨܢܐ ܠܚܡܝܡܘܬܐ. إذن ܠܐܟܐ ܬܘܩܦܐ ܕܗܘܠܐ ܦܠܝܛܐ ܗܘܝ ܒܘܫ ܥܠܝܐ ܡܢ ܬܘܩܦܐ ܕܗܘܠܐ ܦܥܠܢܐ. إذن delta H ܕܦܘܥܠܐ، ܐܘ ܕܦܘܥܠܐ ܪܫ ܗܘܐ ܠܝ ܣܝܘܡܬܐ. ܕܠܢ، delta H ܦܘܥܠܐ ܗܘܐ ܠܢ ܣܝܘܡܬܐ. ܟܠ ܫܘܚܠܦܐ ܓܘ ܡܢܝܢܐ ܕܡܘܠ ܕܬܘܩܠܬܐ ܒܪܐ ܫܘܚܠܦܐ ܓܘ delta H. ܗܕܟ. ܝܥܢܝ ܐܢܐ ܡܢܝܢܐ ܕܡܘܠ ܡܘܙܝܕ ܠܝ ܬܪܝ، ܡܙܝܕܢ delta H ܬܪܝ، ܡܘܒܨܪ ܠܝ ܦܠܓܐ، ܡܒܨܪܢ ܦܠܓܐ. ܕܠܢ، ܐܢܐ ܟܠܗ ܝܠܗ مهم. ܐܚܪܢܐ ܐܝܬܠܝ ܐܢܐ ܕܪܓܐ ܐܝܬܠܢܝ ܠܐ ܫܚܠܦ delta H ܒܫܚܠܦܬܐ ܕܕܪܓܐ ܕܚܡܝܡܘܬܐ. إذن ܡܬܢ ܒܠܝ، ܐܢܐ ܡܣܩܢ ܕܪܓܐ ܕܚܡܝܡܘܬܐ، ܡܨܠܢ ܕܪܓܐ ܕܚܡܝܡܘܬܐ، delta H ܠܝܬ ܠܗ علاقة. ܕܠܢ، delta H ܠܝܬ ܠܗ علاقة ܒܝܗ. Delta H ܠܐ ܗܘܐ ܠܝ علاقة ܒܝܗ. إذن ܐܬܝܢ ܫܩܠܢ ܚܕ ܛܘܦܣܐ ܡܢ ܕܐܢܝ. ܚܕ ܛܘܦܣܐ ܐܝܬܠܝ ܠܐܟܐ، ܗܘܠܗ ܐܡܪ ܠܢ ܚܕ ܫܫܘܠܬܐ ܕܝܕܥܢ ܐܢܐ ܐܢܝ ܦܘܥܠܐ ܛܪܕܢܐ ܘܐܢܝ ܦܘܥܠܐ ܡܝܨܢܐ ܕܚܡܝܡܘܬܐ. ܛܘܦܣܐ. ܚܕ ܛܘܦܣܐ ܡܢܝܗܝ ܢܚܡܘܬ ܝܠܗ. ܗܘ ܐܡܪܐ ܬܚܒ ܐܕܫܐ ܕܦܘܥܠܐ ܕܐܬܝ ܠܦܘܬ ܦܘܥܠܐ ܛܪܕܢܐ ܐܘ ܡܝܨܢܐ ܠܚܡܝܡܘܬܐ. ܕܠܢ، ܦܘܥܠܐ ܛܪܕܢܐ ܘܡܝܨܢܐ ܠܚܡܝܡܘܬܐ. ܘܩܕܡܝܐ ܐܝܬܠܝ ܠܐܟܐ، ܐܢ ܐܢܐ ܐܝܬܠܝ CH4 ܝܬܝܪ ܬܪܝ ܡܢ O2، ܐܝܬܠܢ ܠܐܟܐ ܦܠܛ ܠܝ ܡܘܕܝ؟ ܐܝܬܠܝ ܠܐܟܐ CO2 ܗܘܦܐ ܝܠܗ، ܦܠܛ ܠܝ ܬܪܝ ܡܢ ܡܝܐ، ܐܝܬܠܢ ܠܐܟܐ ܕܩܬܬܐ ܕܡܝܐ ܝܬܝܪ ܐܝܬܠܝ 890، 890 kilojoule. ܕܠܢ، ܐܘ ܩܕܡܝܐ. ܐܬܝܢ ܚܙܝܢ. إذن ܟܡܐ ܕܗܘܐ ܬܘܩܦܐ ܡܢ ܗܘܠܐ ܦܠܝܛܐ، ܡܢ ܗܘܠܐ ܦܠܝܛܐ. إذن ܦܘܥܠܐ ܡܬܘ ܡܒܠܐ، ܦܘܥܠܐ ܛܪܕܢܐ ܕܚܡܝܡܘܬܐ. ܠܡܘܕܝ ܛܪܕܢܐ ܕܚܡܝܡܘܬܐ؟ ܡܢ ܗܘܠܐ ܦܠܝܛܐ ܬܘܩܦܐ، ܗܘܠܐ ܬܘܩܦܐ. ܬܘܩܦܐ ܐܝܟܐ ܝܠܗ؟ ܡܢ ܗܘܠܐ ܦܠܝܛܐ. إذن ܬܘܩܦܐ ܡܢ ܗܘܠܐ ܦܠܝܛܐ. ܕܠܢ، ܝܥܢܝ delta H ܐܢ ܕܐܬܝܐ ܠܝ ܚܙܝܢܐ ܫܘܐ ܓܠܘܙܐ 895 kilojoule. ܚܙܝܡܘܢ، ܝܥܢܝ ܐܬܐ ܠܝ ܒܐܝܐ ܐܣܟܝܡܐ ܓܘ ܬܘܩܠܬܐ ܗܘܝܐ ܠܝ، ܝܢ ܐܬܐ ܠܝ ܛܪܕܢܐ، ܝܢ ܐܬܐ ܒܐܝܐ ܐܣܟܝܡܐ. إذن ܐܢܐ ܬܠܬܐ، ܐܢܐ ܝܕܥܢ ܦܘܥܠܐ ܡܘܕܝ ܝܠܗ؟ ܛܪܕܢܐ ܕܚܡܝܡܘܬܐ. ܐܬܝܢ ܚܙܝܢ ܫܘܐܠ ܬܪܝ، ܐܝܬܠܢ ܛܘܦܣܐ ܬܪܝ. ܗܘ ܐܡܪ ܠܢ ܦܥܠ كربونات ܕكالسيوم، ܛܡܝܡܐ ܝܠܗ، ܐܝܬܠܢ ܠܐܟܐ ܗܘ ܝܠܗ ܗܘܦܐ، ܐܘ ܝܠܗ ܗܘܦܐ. ܝܬܝܪ ܡܘܕܝ ܐܝܬܠܢ ܠܐܟܐ؟ 176 kilojoule. ܦܠܛ ܠܝ ܠܐܟܐ CaO ܝܠܗ ܛܡܝܡܐ، ܝܬܝܪ ܗܘܦܐ ܬܪܝܢܐ ثاني ܕكربون. ܕܠܢ، ܝܬܝܪ ܗܘܦܐ ܬܪܝܢܐ ثاني ܕكربون. ܗܕܝܐ ܐܬܝܢ ܚܙܝܢ ܡܚܕܘܐ. إذن ܠܐܟܐ ܦܘܥܠܐ ܡܘܕܝ ܝܠܗ؟ ܡܝܨܢܐ ܕܚܡܝܡܘܬܐ ܡܘܕܝ؟ ܐܝܐ ܝܠܗ ܟܡܝܘܬܐ ܕܬܘܩܦܐ ܝܠܗ ܡܢ ܗܘܠܐ ܦܥܠܢܐ، ܝܠܗ ܡܝܨܢܐ ܚܡܝܡܘܬܐ. ܝܥܢܝ ܝܗܒܠܝ ܒܐܘܐ ܐܣܟܝܡܐ، ܒܐܘܐ ܬܘܩܠܬܐ ܝܢ ܗܕܟܐ ܝܐܡܪܝ، ܝܢ ܝܐܡܪܝ delta H ܕܟܡܐ ܝܘܕ ܟܡܐ ܗܘܝܐ ܣܝܘܡܬܐ 170 ܡܨܠܐ، ܗܕܟܐ ܬܘܩܦܐ ܕܒܪܐ ܠܗ. ܡܥܢܝܐ ܕܝܗ ܗܘܠܐ ܦܠܝܛܐ ܒܘܫ ܬܘܩܦܐ ܕܝܗ ܥܠܝܐ ܡܢ ܗܘܠܐ ܦܥܠܢܐ. ܐܠܐ ܠܐܟܐ ܗܘܠܐ ܦܠܝܛܐ ܟܡܐ ܝܘܬ ܬܘܩܦܐ ܕܝܗ ܗܘܝܐ ܠܗ ܒܘܫ ܒܨܘܪܬܐ. ܐܝܕܢ ܕܝܠܗ ܐܢܝ ܕܐܟܝ ܐܢܐ ܦܪܫܢܐ ܐܢܝ ܦܘܥܠ̈ܐ ܕܡܝܨܢ̈ܐ ܕܚܡܝܡܘܬܐ ܘܐܢܝ ܦܘܥܠ̈ܐ ܛܪܕܢ̈ܐ ܕܚܡܝܡܘܬܐ. ܐܬܝܢ ܚܙܝܢ ܐܝܬܠܢ ܕܝܢ ܩܕܡܝܐ ܐܝܬܠܢ ܚܒܝܫܬܐ ܕܚܡܝܡܘܬܐ ܕܝܠܝ ܡܘܕܝ تعريف ܕܝܗ. ܐܝܬܠܢ ܚܕ تعريف ܐܚܪܢܐ، ܐܢܐ تعريف ܟܠܗ ܫܩܠܚ ܒܬܪ ܕܐܝܓܗ ܐܚܢܝ ܡܚܠܚ ܫܘܐܠܐ ܐܠܗ. ܒܬܪ ܕܐܝܓܗ ܐܚܢܝ ܐܬܚ ܫܪܚ ܫܘܐܠܐ ܐܠܗ. ܕܒܬܪ ܐܝܬܠܢ ܚܡܝܡܘܬܐ ܕܛܪܣܬܐ. ܪܡܙܐ ܕܝܗ ܝܠܗ delta H F. Delta H ܡܘܠܝܬܐ. ܛܪܣܬܐ ܡܘܠܝܬܐ. ܕܠܢ ܐܝܐ ܝܠܗ ܫܘܚܠܦܐ ܓܘ ܚܡܝܡܘܬܐ، ܝܠܗ ܫܘܚܠܦܐ ܓܘ ܚܡܝܡܘܬܐ ܠܛܪܣܬܐ ܕܚܕ ܡܘܠ ܡܢ ܕܐܢܝ ܐܝܬܠܢ ܠܐܟܐ ܡܢ ܡܪܟܒܐ، ܡܢ ܐܣܛܘܟܣ̈ܐ. ܐܝܓܗ ܡܛܪܣܢ ܐܢܐ ܡܪܟܒܐ ܡܢ ܐܣܛܘܟܣ̈ܐ ܕܝܗ، ܐܢ ܩܕܡܝܐ ܡܘܕܝ ܝܠܗ؟ ܚܕ ܡܘܠ ܡܢ ܡܪܟܒܐ ܡܛܪܣܢ ܡܢ ܐܣܛܘܟܣ̈ܐ ܕܝܗ ܐܡܪܚ ܠܗ ܚܡܝܡܘܬܐ ܕܛܪܣܬܐ ܕܡܘܕܝ؟ ܡܘܠܝܬܐ. ܓܘ ܐܢܝ ܟܢܘ̈ܬܐ، ܩܡܘܕܝ ܐܝܐ ܗܕܟܐ not ܠܐܟܐ؟ ܒܡܥܢܝܐ ܕܝܠܗ ܓܘ ܐܝ ܟܢܘ̈ܬܐ ܡܘܫܚܝܐ. ܝܥܢܝ ܡܘܕܝ ܝܠܗ ܡܘܫܚܝܐ؟ إنه ܕܪܓܐ ܕܚܡܝܡܘܬܐ ܕܗܘܝܐ ܠܝ 25 ܣܠܝܙܝܐ ܘܚܠܘܨܝܐ ܗܘܐ ܠܢ 1 ATM. ܚܕ ܚܠܘܨܝܐ ATM ܗܘܐ ܠܢ. ܕܠܢ ܐܢܐ ܡܥܢܝܐ ܕܝܗ not، إنه ܐܢܐ ܐܝܬܠܝ ܚܙܝܢ ܗܡ ܐܟܐ ܐܝܬܠܢ ܚܕܟܡܐ ܡܥܝܪܢܘ̈ܬܐ ܓܘ ܕܐܝܐ ܛܪܣܬܐ ܐܢܐ ܕܝܗܘܐ ܩܕܡ ܕܐܢܐ ܕܝܗ ܐܝܬܠܢ ܡܥܝܪܢܘ̈ܬܐ ܓܘ ܕܐܝܐ ܬܪܝ. ܠܦܘܬ ܕܐܢܝ ܐܝܬܠܝ ܠܐܟܐ، ܠܦܘܬ delta H F not. ܕܠܢ ܕܐܢܐ ܡܪܟܒܐ. ܗܡ ܐܢܐ ܓܪܓ ܝܕܥܢ ܐܢܐ ܡܥܝܪܢ ܛܒܩܢ ܓܘ ܫܘܐܠܐ، ܐܝܓܗ ܕܐܬܝ ܠܢ ܫܘܐܠܐ، ܕܐܟܝ ܡܛܒܩܚ ܠܗ؟ ܕܐܟܝ ܐܚܢܝ ܡܛܒܩܚ ܠܗ ܐܢܐ ܫܘܐܠܐ ܕܐܝܬܠܝ ܠܐܟܐ؟ ܡܘܕܝ ܒܐܡܪܐ؟ ܗܘ ܒܐܡܪܐ ܟܠܗ ܐܝܬܠܢ ܠܐܟܐ، ܟܠܗ ܚܡܝܡܘܬܐ ܕܛܪܣܬܐ، ܟܠܗ ܚܡܝܡܘܬܐ ܕܛܪܣܬܐ ܠܗܘܠܐ ܐܝܬܠܢ ܠܐܣܛܘܟܣ̈ܐ، ܠܐܣܛܘܟܣ̈ܐ ܗܘܐ ܠܢ ܡܘܫܚܝܐ ܐܘ ܓܘ ܐܝܟܢܝܘܬܐ، ܝܥܢܝ ܐܣܛܘܟܣ̈ܐ ܗܘܐ ܠܢ ܐܘ ܓܘ ܐܝܟܢܝܘܬܐ ܗܘܦܝܬܐ، ܗܘܦܝܬܐ ܝܫܘܐ 0، 0. Delta H F ܠܐܣܛܘܟܣ̈ܐ ܟܡܐ ܝܠܗ؟ 0. ܐܝܟ ܕܐܢܝ ܐܝܬܠܢ Cl2 0 ܝܠܗ، O2 0 ܝܠܗ، ܐܝܬܠܢ ܠܐܟܐ Cl2 ܗܘܦܐ ܝܠܗ، ܒܣ ܐܣܛܘܟܣܐ ܝܠܗ. ܕܐܢܝ ܟܠ ܐܣܛܘܟܣܐ ܐܝܬܠܢ ܠܐܟܐ ܡܘܕܝ ܝܠܗ؟ 0. Delta H ܕܝܗ ܝܠܗ 0. ܐܬܝܢ ܚܙܝܢ ܬܪܝ. ܗܘ ܡܠ ܟܡܐ ܕܗܘܐ delta H F ܓܠܘܣܬܐ ܐܝܬܠܢ ܠܐܟܐ ܓܘܪܬܐ، ܦܠܛ ܠܝ ܓܠܘܣܬܐ ܓܘܪܬܐ. ܐܝܕܢ ܠܐܟܐ ܗܘܠܐ ܝܠܗ ܪܒܐ ܫܠܝܐ. ܒܘܫ مستقر ܗܘܐ، ܠܐ ܫܪܐ ܡܪܟܒܐ ܐܚܪܢܐ، ܗܘܐ ܠܗ ܓܘ ܟܝܢܐ، ܐܝܬܠܢ ܠܐܟܐ. ܟܡܐ ܕܗܘܐ delta H F ܐܝܬܠܢ ܠܐܟܐ، ܕܐܢܝ ܐܝܬܠܝ ܒܟܡܝܘܬܐ ܣܝܘܡܬܐ ܘܓܠܘܣܬܐ ܙܥܘܪܬܐ، ܡܘܕܝ ܗܘܐ ܠܢ؟ ܗܘܐ ܠܐ ܫܠܝܐ. ܚܕܟܡܐ ܒܨܫܐ. ܐܪܒܥܐ، ܟܡܐ ܕܗܘܐ delta H F ܟܡܝܘܬܐ ܕܝܗ ܣܝܘܡܬܐ ܓܘܪܬܐ، ܡܘܕܝ ܗܘܐ ܠܢ؟ ܗܘܐ ܠܐ ܫܠܝܐ ܐܡܝܢܐܝܬ. ܝܥܢܝ ܠܐ ܟܠܐ. ܠܐ ܟܠܐ ܓܘ ܟܝܢܐ، ܚܕ ܪܝܫܐ ܡܫܚܠܦ ܠܚܕܟܡܐ ܗܘܠܐ ܐܚܪܢܐ، ܠܝܬ ܠܝ ܗܘ ܓܘ ܟܝܢܐ ܒܐܝܐ ܐܣܟܝܡܐ، لأنه ܗܘ ܡܫܚܠܦ ܠܐ ܝܠܗ ܫܪܝܐ، ܟܐ ܡܫܚܠܦ ܠܐܟܐ ܒܚܕ ܟܡܝܘܬܐ ܐܚܪܬܐ. إذن ܐܝܬ ܠܝ ܚܕ تعريف ܐܚܪܢܐ ܦܝܫܐ ܠܢ ܠܐܟܐ، ܐܬܝܢ ܚܙܝܢ ܗܘ تعريف ܐܚܪܝܐ ܐܝܬܠܢ، ܠܐ ܠܐ ܐܚܪܝܐ، ܒܠܟܐ ܗܘܐ ܠܝ ܚܕܟܡܐ تعاريف ܐܚܪܢܐ. ܐܝܬܠܢ ܠܐܟܐ ܚܡܝܡܘܬܐ ܕܩܝܕܬܐ. ܡܘܕܝ ܝܠܗ ܚܡܝܡܘܬܐ ܕܩܝܕܬܐ؟ إذن ܚܡܝܡܘܬܐ ܕܬܪܨܬܐ ܝܠܗ ܚܡܝܡܘܬܐ ܕܬܪܨܬܐ ܕܚܕ مول. ܐܗܐ ܚܡܝܡܘܬܐ ܦܠܛܬܐ ܡܢ ܬܪܨܬܐ ܕܚܕ مول. إذن ܐܬܝܢ ܚܙܝܢ ܚܡܝܡܘܬܐ ܕܩܝܕܬܐ ܗܡ ܡܘܕܝ ܝܠܗ. ܕܒܬܪ ܐܝܬܠܢ ܠܐܟܐ ܚܕ تعريف ܐܚܪܢܐ، ܚܡܝܡܘܬܐ ܕܩܝܕܬܐ ܝܠܗ ܟܡܝܘܬܐ ܕܚܡܝܡܘܬܐ ܦܠܛܬܐ ܡܢ ܩܝܕܬܐ ܓܡܝܪܬܐ ܠܚܕ، ܗܡܝܐ، ܠܚܕ مول ܡܢ ܗܘܠܐ. ܠܚܕ مول ܡܢ ܗܘܠܐ. ܕܝܠܗ ܚܕ مول ܡܢ ܗܘܠܐ ܥܡ أكسجين. ܥܡ أكسجين. ܚܕ مول ܡܢ ܗܘܠܐ ܥܡ أكسجين ܗܘܐ ܠܝ ܠܐܟܐ، ܝܠܗ ܚܡܝܡܘܬܐ ܕܩܝܕܬܐ ܐܝܬ ܠܝ ܐܢܐ ܠܐܟܐ، ܝܠܗ ܚܡܝܡܘܬܐ ܕܩܝܕܬܐ. ܐܬܝܢ ܚܙܝܢ، ܟܠ ܗܘܠܐ ܗܕܡܝܐ ܐܝܬܠܢ ܠܐܟܐ، ܟܠ ܗܘܠܐ ܗܕܡܝܐ، ܐܝܓܗ ܕܝܩܕ ܬܪܨ ܠܝ ܗܘܦܬ، ܟܠ عملية ܕܩܝܕܬܐ ܐܢܐ ܡܬܢ ܒܠܐ، ܡܐ ܐܝܬܠܢ ܚܕܟܡܐ ܡܥܝܪ̈ܢܘܬܐ. ܟܠ عملية ܕܩܝܕܬܐ ܝܠܗ ܦܘܥܠܐ ܥܡ أكسجين. ܐܚܢܝ دائما ܗܘܠܐ، ܡܘ ܗܘܠܐ ܫܩܠܚ؟ ܗܕܡܝܐ ܝܠܗ. ܗܘܦܐ ܕܡܝܬܢ ܝܠܗ ܐܝܬܠܢ، ܗܘܦܐ ܕܒܢܬܢ ܝܠܗ ܐܝܬܠܢ، ܐܝܢܝ ܗܘܠܐ ܡܢ. إذن ܟܠ عملية ܕܩܝܕܬܐ ܕܗܘܠܐ ܗܕܡܝܐ، ܘܫܟܪ ܐܝܬܠܝ ܟܠ ܐܢܐ ܡܪܟܒܐ ܗܕܡܝܐ، ܟܐ ܬܪܨ ܡܬܢ ܒܠܐ ܗܘܦܐ ܕܪܝܢܐ ܕأكسيد الكربون ܘܗܘܓܐ ܕܡܝܐ. ܐܢܐ ܝܠܗ. ܠܐ ܝܠܗ عملية ܐܢܬ ܕܥܒܕܢ ܬܘܩܠܬܐ ܚܕܟܡܐ ܕܘܟܢ̈ܐ ܐܚܢܝ ܡܬܪܨܚ ܠܗ ܬܘܩܠܬܐ. ܐܬܚ ܗܕܝܐ ܚܙܚ ܕܐܟܝ ܛܒܩܢ ܫܘܐܠܐ ܠܕܐܢܐ ܐܝܬܠܢ تعاريف ܕܐܝܬܠܝ. إذن ܠܐܟܐ ܚܡܝܡܘܬܐ ܕܦܘܥܠܐ، ܐܢܐ دائما ܐܢ ܗܘܐ ܠܝ ܠܐܟܐ ܩܝܕܬܐ ܝܢ ܐܝܬܠܢ ܬܪܨܬܐ، ܐܬܝܢ ܚܙܝܢ ܕܐܟܝ ܦܝܫܐ ܚܘܫܒܢܬܐ ܕܚܡܝܡܘܬܐ ܕܦܘܥܠܐ ܕܠܬܐ. ܐܬܝܢ ܚܙܝܢ ܚܘܫܒܢܬܐ ܕܕܠܬܐ H ܗܘܐ ܠܝ ܠܐܟܐ. إذن ܕܐܟܝ ܡܚܫܒܢ ܐܢܐ؟ ܝܕܥܢ ܕܠܬܐ H ܕܦܘܥܠܐ ܝܫܘܐ ܕܠܬܐ H ܕܗܘܠܐ ܦܠܝܛܐ ܒܨܪ ܕܠܬܐ H ܦܥܠܢܐ. ܡܬܡܘ ܒܠܟܘ ܐܝܐ ܝܠܗ قانون. ܐܝܐ ܐܘܪܚܐ ܩܕܡܝܬܐ. ܠܐ ܝܠܗ؟ ܐܝܐ ܝܠܗ ܐܘܪܚܐ ܩܕܡܝܬܐ، لأن ܐܘܪܚܐ ܬܪܝ ܝܐܡܪܚ ܠܗ قانون هيس. ܐܘ ܐܝܒܗ ܚܕ ܬܚܡܢܬܐ ܐܚܪܬܐ. ܐܝܐ ܐܘܪܚܐ، ܐܝ ܒܘܫ ܣܢܝܐ ܐܝܬܠܢ ܠܐܟܐ. ܐܬܝܢ ܚܙܝܢ ܕܐܟܝ ܡܛܒܩܢ ܓܘ ܛܘܦܣܐ. ܛܘܦܣܐ ܕܐܝܬܠܝ ܐܢܐ ܠܐܟܐ. ܛܘܦܣܐ ܟܡܐ ܝܠܗ؟ 5.3. ܡܘܕܝ ܐܡܪ ܠܢ؟ ܚܫܒܢ ܚܡܝܡܘܬܐ ܕܦܘܥܠܐ، ܙܡܘܢ ܬܗܘܐ ܩܝܕܬܐ ܘܐܢ ܬܗܘܐ ܬܪܨܬܐ، نفس القانون. H. ܠܐ ܝܠܗ ܩܝܕܬܐ، ܗܝ ܚܕ ܡܢܕܝ ܝܠܗ. لأنه ܩܝܕܬܐ ܘܕܦܘܥܠܐ ܗܠ ܗܘܝ ܠܗ ܕܦܘܥܠܐ. ܠܐ ܝܠܗ؟ ܗܡ ܐܢܝ ܝܠܗ ܬܪܨܬܐ. ܗܡ ܐܝ نفس الشي ܝܠܗ. ܠܐ ܝܠܗ؟ ܗܡ ܐܝ ܝܠܗ نفس الشي. ܠܝܬ ܠܢ قانون ܩܝܕܬܐ ܚܕ ܐܚܪܢܐ ܝܢ قانون ܬܪܨܬܐ ܚܕ ܡܢܕܝ ܐܚܪܢܐ ܝܠܗ. ܗܠ ܐܘܐ قانون ܝܠܗ. قانون ܩܝܕܬܐ ܝܢ قانون ܬܪܨܬܐ، ܐܝ ܐܘܪܚܐ ܕܐܙܠܢ. ܠܐ ܝܠܗ؟ ܐܝܐ ܐܘܪܚܐ ܓܘ ܓܢܐ. ܦܘܥܪܐ ܕܐܢܝ ܐܝܬܠܢ ܠܐܟܐ ܠܩܝܬܬܐ ܕܟܡܐ ܚܕܢܝܐ ܐܘܟܣܝܕ ܕܟܪܒܘܢ، ܢܝܬܪܘܓܝܢ، NO، ܠܬܪܨܬܐ ܕܐܢܝ ܐܝܬܠܢ ܠܐܟܐ ܬܪܝܢܐ ܐܘܟܣܝܕ ܕܢܝܬܪܘܓܝܢ. ܐܝܟ ܬܘܩܠܬܐ ܐܬܝܐ. ܐܝܬܠܢ ܬܘܩܠܬܐ NO ܝܬܪ O2، ܦܠܓܐ ܕ O2، ܦܠܛ ܠܝ ܠܐܟܐ NO2. ܕܐܢ ܐܘܐ ܝܠܗ ܗܘ ܒܐܡܪܢܝ ܡܬܚ ܦܠܓܐ ܠܝܬ ܠܐܟܐ. ܡܬܚ ܦܠܓܐ. ܒܣ ܠܐ ܝܠܗ ܐܗܘ ܠܐ ܕܝܩܬ. دائما ܐܢܐ ܡܘܕܝ ܐܡܪܝ ܕܝܩܬܐ إنه ܐܟܐ ܡܝܡܘܬܐ ܦܠܛܐ ܠܚܕ ܡܘܠ ܡܢ ܗܘܠܐ ܕܝܩܬ عن أكسجين. ܐܢܝ ܗܘܠܐ ܩܝܕܐ ܡܢ أكسجين، NO. NO ܠܐ ܩܝܕܐ ܟܡܐ ܡܘܠ ܐܝܬܠܝ ܠܐܟܐ؟ ܚܕ ܡܘܠ. ܡܬܘ ܒܠܐ ܚܕ ܡܘܠ. ܐܡܐ ܐܘ ܕܦܝܫܬܐ ܦܠܓܐ ܠܝܬ ܠܗ علاقة، ܐܘ ܚܕ ܡܘܠ ܝܠܗ. ܐܢ ܐܘܐ ܙܝܕ ܠܗ، ܓܪܓ ܡܚܝܢ delta H ܒܬܪܝ. ܒܣ ܐܘܐ ܐܝܬܠܢ ܠܐܟܐ delta H، إذن ܠܐܟܐ ܦܘܢܝܐ. Delta H ܟܡܐ ܝܠܗ قانون ܕܩܝܬܬܐ؟ ܗܠ ܗܘ ܝܠܗ delta H ܕܦܘܥܠܐ. ܕܠܬ؟ لأنه ܗܠ ܗܘ قانون ܝܠܗ. ܠܐ معناه إنه قانون delta H ܐܝܬܠܢ ܕܩܝܬܬܐ ܡܫܚܠܦܐ ܡܢ delta H ܕܦܘܥܠܐ. ܠܐ، ܗܠ ܗܘ ܚܘܝܫ ܕܚܡܝܬܐ. ܐܟܐ ܡܝܡܘܬܐ ܕܦܠܛ، ܐܢ ܬܘܝܐ ܡܢ ܩܝܬܬܐ، ܐܢ ܬܘܝܐ ܡܢ ܬܪܨܬܐ، ܐܢ ܬܘܝܐ ܡܢ ܡܘܕܝ. ܕܠܬ، ܐܟܐ ܡܝܡܘܬܐ ܕܦܠܛ. ܡܘ ܫܘܐ؟ ܝܫܘܐ ܐܝܬܠܢ ܠܐܟܐ ܡܢ، ܐܝܬܠܢ ܠܐܟܐ ܡܘܕܝ ܝܗܒܠܢܝ؟ ܝܗܒܠܢܝ delta HF ܕܬܪܨܬܐ لكل من NO ܟܡܐ ܝܠܗ؟ ܝܠܗ 90، ܝܬܪ 90 ܐܝܬܠܢ ܠܐܟܐ point ܡܢ ܠܐܟܐ كيلو جول لكل مول. ܐܝܬܠܢ delta HF ܕܐܢܝ ܐܝܬܠܝ ܠܐܟܐ. ܝܗܒܠܢܝ ܐܢܐ ܓܘ ܫܘܐܠܐ ܝܗܒܠܢܝ delta HF. ܕܐܢܝ ܐܝܬܠܢ ܠܐܟܐ ܕNO2، ܬܪܨܬܐ ܕNO2 ܡܘܫܚܝܐ ܕܐܘܐ ܝܠܗ ܟܡܐ ܝܠܗ؟ 33 ܡܘܣܝܘܡܐ ܝܠܗ كيلو جول لكل مول. إذن ܐܢܐ ܡܨܝܢ ܦܠܛܢ، ܐܝܬܠܢ NO2 ܠܐܟܐ. ܡܨܝܢ ܦܠܛܢ delta H ܩܝܬܬܐ ܡܢ delta H ܕܐܢܝ ܐܝܬܠܢ ܠܐܟܐ، delta H ܕܦܠܝܛܐ، ܕܦܘܥܠܐ. ܕܠܬ، ܕܦܘܥܠܐ ܝܫܘܐ delta HF ܕܗܘܠܐ ܦܠܝܛܐ ܒܨܪ delta HF ܕܗܘܠܐ ܦܥܠܢܐ. ܐܘ ܝܠܗ قانون. ܕܠܬ، ܐܘ ܝܠܗ قانون. إذن delta H ܕܦܘܥܠܐ ܝܫܘܐ delta H ܕܩܝܬܬܐ. ܕܠܬ، delta H ܕܦܘܥܠܐ ܝܫܘܐ ܠܐܝ ܝܠܗ ܩܝܬܬܐ. ܐܘ ܕܝܛܠܒ ܠܗ ܓܘ ܫܘܐܠܐ. ܗܕܝܐ ܐܬܝܢ ܡܚܠܢ. ܐܢܝ ܐܝܬܠܢ ܠܐܟܐ delta HF ܕܦܠܝܛܐ ܐܢܝ ܝܠܗ NO2. ܟܡܐ ܡܢܝܢܐ ܕܡܘܠ ܕܝܗ؟ ܚܕ. ܒܨܪ. ܐܝܬܠܢ ܠܐܟܐ delta HF ܕO2 ܡܚܝܐ ܝܠܗ ܡܢܝܢܐ ܕܡܘܠ ܕܝܗ ܦܠܓܐ، ܝܬܪ delta HF ܕNO ܒܘܬ ܟܡܐ ܐܝܬܠܢ ܠܐܟܐ؟ ܚܕ. ܟܡܐ ܝܠܗ ܐܘܐ؟ ܐܝܬܠܢ ܠܐܟܐ delta HF2 33. ܒܨܪ. ܐܘ ܟܡܐ ܝܠܗ؟ 0، ܝܬܪ ܟܡܐ ܐܝܬܠܢ ܠܐܟܐ؟ 90. 29. إذن ܟܡܐ ܦܠܛ ܠܢ؟ ܐܢ ܐܬܝܢ ܚܙܝܢ ܦܠܛ ܠܝ ܓܠܘܙܐ 5 point ܟܡܐ؟ 57 point ܐܝܬܠܢ 1 كيلو جول. إذن ܦܘܥܠܐ ܡܘܕܝ ܝܠܗ؟ ܝܠܗ ܛܪܕܢܐ ܕܠܚܡܝܡܘܬܐ. إذن ܡܬܘ ܒܠܐ ܠܡܘܕܝ ܡܘܬܐ ܠܝ 0؟ لأنه O2 ܝܠܗ ܡܘܕܝ ܐܝܬܠܢ ܡܢ ܡܥܝܪܢܘܬܐ ܩܡ ܟܬܒܚ ܗܘܐ ܠܗ ܥܕܢܐ. ܐܡܪܢ ܚܡܝܡܘܬܐ ܬܪܨܐ ܣܛܘܟܣܐ ܟܡܐ ܗܘܐ ܠܝ؟ 0. إذن O2 ܡܘܕܝ ܝܠܗ؟ ܝܠܗ ܣܛܘܟܣܐ ܚܐܪܐ. ܐܝܕܢ ܟܠ ܐܣܛܘܟܣܐ ܐܚܪܐ ܟܡܐ ܐܝܬܠܢ ܠܐܟܐ؟ 0 ܗܘܐ ܠܝ. ܟܠ ܐܣܛܘܟܣܐ ܐܚܪܐ ܝܠܗ 0. ܐܟܐ ܟܡܐ ܝܠܗ ܡܢܝܢܐ ܕܡܘܠ ܕܐܘܐ؟ ܝܠܗ ܚܕ. ܐܝܕܢ ܝܠܗ ܚܕ ܠܗܘ، ܡܚܚ ܠܗ ܦܪܚܐ ܦܠܛܠܝ ܗܘ. ܘܐܟܐ ܟܡܐ ܡܢܝܢܐ ܕܡܘܠ ܕܝܗ؟ ܚܕ. ܐܝܕܢ ܐܘܐ ܪܩܡܐ ܒܣܪ ܕܐܘܐ ܪܩܡܐ ܡܘ ܦܐܫ ܠܗ؟ ܐܘܐ ܣܝܘܡܐ ܝܠܗ. ܐܘܐ ܓܠܘܙܐ ܒܘܬ ܣܝܘܡܐ ܦܐܫ ܠܗ ܓܠܘܙܐ. ܐܝܕܢ ܐܘܐ ܗܘܐ ܠܝ ܒܓܠܘܙܐ ܒܘܫ ܪܒܐ ܡܢ ܕܐܘܐ، ܦܠܛ ܠܝ ܟܡܝܘܬܐ ܗܕܟܐ. ܐܝܕܢ ܡܘܕܝ ܝܠܗ ܦܘܥܠܐ؟ ܗܘܐ ܠܢ ܛܪܕܢܐ ܕܚܡܝܡܘܬܐ. ܛܪܕܢܐ ܕܚܡܝܡܘܬܐ. ܐܝܕܢ ܚܠܐ ܠܝ ܐܢܐ ܐܘܐ ܫܘܐܠܐ ܕܐܝܬܠܢ ܛܪܕܢܐ ܕܚܡܝܡܘܬܐ. ܕܕܪܣܐ ܕܐܬܐ ܫܩܠܚ ܚܕ ܛܘܦܣܐ ܐܚܪܢܐ، ܚܕ ܐܘܪܚܐ ܐܚܪܬܐ، ܝܐܡܪܚ ܠܗ ܐܘܪܚܐ ܕܐܝܬܠܢ ܡܘܕܝ؟ قانون هيس. ܐܘܪܚܐ ܕقانون هيس. ܐܘܪܚܐ ܕقانون هيس إنه ܝܬܟܠܐ ܥܠ ܬܠܬܐ ܬܘܩܠܝܬ̈ܐ. ܐܝܐ ܚܕ ܬܘܩܠܬܐ ܝܠܗ، ܡܨܝܢ ܐܢܐ ܕܦܠܝܛܢ ܒܨܪܢ ܦܥܠܢ̈ܐ، ܐܢ ܬܗܘܐ ܠܝ ܛܪܣܬܐ ܘܐܢ ܬܗܘܐ ܠܝ ܩܝܕܬܐ، ܡܨܝܢ ܐܢܐ ܡܦܠܛܢ ܚܕ ܡܢܕܝ ܐܚܪܢܐ. ܕܪܣܐ ܕܐܬܐ ܫܪܚܚ ܠܗ ܐܝܬܠܢ ܐܘܪܚܐ ܐܚܪܬܐ، ܐܝ ܐܘܪܚܐ ܐܝܬܠܢ ܟܡܐ ܕܡܨܚ ܒܐܝ ܐܘܪܚܐ ܡܚܠܚ ܠܗ. ܒܣ ܐܡܝܪܢ ܐܝܐ ܓܪܓ ܬܗܘܐ ܠܝ ܚܕ ܬܘܩܠܬܐ. ܚܕ ܬܘܩܠܬܐ ܘܡܨܝܢ ܐܢܐ ܫܪܝܢ ܐܢ ܦܠܝܛܢ ܒܨܪܢ ܦܥܠܢ̈ܐ. ܐܘܪܚܐ ܐܚܪܬܐ ܠܐ، ܗܘܐ ܠܝ ܬܠܬ ܬܘܩܠܝܬ̈ܐ، ܘܐܢ ܬܠܬ ܬܘܩܠܝܬ̈ܐ ܐܢܐ ܫܪܝܢ ܕܝܕܥܢ ܕܐܟܝ ܡܚܠܢ.